ଦର୍ଶକ ବନ୍ଧୁ, ନମସ୍କାର। ସ୍ୱାଗତ ଷ୍ଟାର ଓଡ଼ିଆ ୟୁଟ୍ୟୁବ ଚ୍ୟାନେଲରେ ଆପଣମାନକେ ସ୍ୱାଗତ। ଆଜି ଭିଡିଓରେ ଦେଖମା ଦୁଇଟା ରାଧାର ନୂଆ ନୂଆ ଶାସ୍ତ୍ର। ତ ଭିଡିଓ ଭଲ ଲାଗବା ବୋଲେ ଭିଡିଓଟା ଲାଇକ୍, ସେୟାର ଆର୍ ସବସ୍କ୍ରାଇବ କରବାକେ ନାଇଁ ଭୁଲବେ। ଚାଲୁନ୍ ଷ୍ଟାର୍ଟ କରମା ଭିଡିଓ। ରାଧା ତୁ ଚାରୁଣୀ ବୋଲି ଗୋପେ ଉଡୁଛେ ବାନା। ନନ୍ଦର ବେଟା କାଲିଆ ସୁନା ନାଇଁ ମାନୁଛେ ମୋର୍ ମନା ହୋ। ନନ୍ଦର ବେଟା କାଲିଆ ସୁନା ନାଇଁ ମାନୁଛେ ମୋର୍ ମନା। ଯେତେବେଲେ ଗୋପପୁରେ ରାଧାକେ ଦୁଚାରୁଣୀ ବଏଲେ, ରାଧାକେ ଅସତୀ ବଏଲେ, ରାଧାକେ ବିଟପୀ ବଏଲେ, ଭଗବାନ ଶ୍ରୀକୃଷ୍ଣ ଇ କଥାକେ ସହି ନି ପାରଲେ। ଆରୁ ଦିନେକର ଘଟଣା, ଭଗବାନ ଶ୍ରୀକୃଷ୍ଣକେ କୃଷ୍ଣ ଯାଇକରି ରାଧାକେ ପରୀକ୍ଷା କରୁଛେ। ଆଚ୍ଛା। ଗୋପପୁରେ ମୁଇଁ ପ୍ରମାଣ କରିଦେବି ଯେ ରାଧା ସତୀ ବୋଲି କରି। ହଏ, ହଏ। ଆର୍ ଦିନେ ପରୀକ୍ଷା କରୁଛେ। କେନ୍ତା ପତ୍ରେ କଲେ ଗୋ? କେନ୍ତା କରି କଲେ ଜାଣିଛ? ହଁ, ହଁ। ଦିନେ କୃଷ୍ଣଙ୍କୁ ହେଲା ନବ ଜର, ଶ୍ୟାମ ନାଗର ମୁରଲୀଧର। କୌଷଧି କଲେ ଗୋ ଛାଡ଼େ ନାହିଁ, ଯେଣୁ ମନ ଜର ଗୋ ଅଟେ ସେହି, ମୋର ଗେଲା ଅଟେ ସେହି। ଦିନେ ଭଗବାନ ଶ୍ରୀକୃଷ୍ଣକେ ନବଜର ହେଇଥିଲା। ଗୋ ବଇଦ ଆସି ଦେଖିଲେ ନାଡ଼ି, ନାଡ଼ି ଦେଖି କରି ଗୋ ଦେଲେ କହି, ମୋର ଗେଲା ଦେଲେ କହି। ତୋ କୁମର ଆଉ ନ ବଞ୍ଚିବ, ଉପାୟ କଲେ ଗୋପେ ରହିବ। ବଇଦ ବୁଢ଼ା ଭଗବାନ ଶ୍ରୀକୃଷ୍ଣଙ୍କର ନାଡ଼ିକେ ଦେଖିକରି ଯଶୋଦାକେ ଗୁଟେ କଥା କହେଲେ। ହଁ, ହଁ। ଯେତେ ଓଷ କଷା କଲେ ବି ଯଶୋଦା, ତୋର ପିଲା ଆରୁ ନେଇ ବଞ୍ଚେ ବଏଲେ। ଯଶୋଦା କାଣା ବଏଲେ ଜାଣିଛ? ଦରକାର ପଡ଼ଲେ ମୋର୍ ଜୀବନ ପଛେ ଦେଇଦେମି, ହେଲେ ମୋର୍ ପିଲାକେ ତମେ ବଞ୍ଚେଇ ଦିଅ ବଏଲେ। ଆଗୋ 100 ଛିଦ୍ର ପୂର୍ଣ୍ଣ ରହିଥିବ, ସେ କୁମ୍ଭେ ଯେଉଁ ନୀର ଆଣିବ, ସେହି ନୀର କୃଷ୍ଣ ଗାଧୋଇଲେ, ଜର ଛାଡ଼ିବ ବଇଦ କହିଲେ। ଯଶୋଦାକେ ବଇଦ ବଏଲେ, ଗୁଟେ ମାଠିଆରେ 100ଟା କଣା ଥିବା, 100ଟା କଣା ଥିଲା ମାଠିଆରେ, ଯେନ୍ ଯଦି ଟୁକେଲ ଲୋକ୍ ଯମୁନାନୁ ପାଣି ଆନିକରି କୃଷ୍ଣକେ ଗୁଧାବା ବଏଲେ କୃଷ୍ଣର ଜର ଛାଡ଼ବା ବଏଲେ। ଯଶୋଦା ଚକିତ ହେଇଗଲେ ଏଇ କଥା। ହଁ। ତମେ ଆଶ୍ଚର୍ଯ୍ୟ କଥା ଗୁଟେ କହଲ, ଗୁଟେ ମାଠିଆରେ ଗୁଟେ କଣା ଥିଲେ ତ ଯମୁନାନୁ ପାଣି ନାଇଁ ଆସେ, ହଁ। 100ଟା କଣା ଥିଲା ମାଠିଆରେ କେନ୍ତା କରି ପାଣି ଆସବା ବଏଲେ। ଯେ ବଇଦ ବୁଢ଼ା ଯଶୋଦାକେ କାଏଁ ବୋଲୁଛନ୍? ଆଗୋ ଯେଉଁ ସ୍ତ୍ରୀ ସତୀ ହୋଇଥିବ, ସେ କୁମ୍ଭେ ନିଶ୍ଚେ ନୀର ଆଣିବ, ସେହି ନୀର କୃଷ୍ଣ ଗାଧୋଇଲେ, ଜର ଛାଡ଼ିବ ବଇଦ କହିଲେ। ଯେନ୍ ଟୁକେଲ ଲୋକ୍ ଯଦି ସତୀ ସ୍ତ୍ରୀ, ପତିବ୍ରତା ନାରୀ, ଏକ ମନ ଏକ ଚିତ୍ତରେ ନିଜର ସ୍ୱାମୀ ସେବା କରୁଛନ୍, ସେ ସ୍ତ୍ରୀ ଗୋପପୁରନୁ ଗୁଟେ କଣା କାଣା, 100ଟା କଣା ଥିଲେ ବି ମାଠିଆରେ ପାଣି ଆନିକରି କୃଷ୍ଣକେ ଗୁଧାବା ବଏଲେ। ହଁ, ହଁ। ଯେ ଯଶୋଦା ବଏଲେ, ଆମର ଗୋପପୁରେ ତ ସମସ୍ତେ ସତୀ ଅଛନ୍, ଖାଲି ଜଣେ ରାଧା ଅସତୀ। ଆଗୋ ଗୋପୀଏ ଧରିଣ କଲସ, ମୁଖ ସୁଖ ହେଉଥାଏ, ହସ ହସ ମୋର ଗେଲା ହସ ହସ। ଯମୁନା କୂଳେ ପ୍ରବେଶ ହେଲେ, ଅସତୀ ପଣରୁ ନିରଣ ଆଣିଲେ। ଯେତେବେଲେ ଗୋପୀମାନେ ମାଠିଆ ଧରିକରି ଯମୁନାକେ ପାଣି ଆନିଗଲେ, ହଁ, ହଁ। ସେ କାହାର ମାଠିଆରେ ବି ପାଣି ନାଇଁ ଆସଲା। ଯେ ଗୋପପୁରର ସମସ୍ତେ ଚକିତ ହେଇଗଲେ ଯେ ସମସ୍ତେ ତ ଅସତୀ, ମୋର ପିଲାର ନେଇ ବଚେନା ବୋଲିକରି ଯଶୋଦା କେତେ ଚିନ୍ତା କରି ବସଲେ। ଏ ବାବାଜୀ, ଏନ୍ତି ଚିନ୍ତା ନାଇଁ। ଶେଷକେ ବାଧ୍ୟ ହେଇକରି ଯଶୋଦା ରାଧା ପାଖକେ ଗଲେ ଆର୍ ବିନତି କରୁଛନ୍ ଯେ ରାଧା, ତମେ ହେଲେ ଯାଇକରି ଆଣ, ତମେ ଯଦି ସତୀ ସ୍ତ୍ରୀ ଏ ବୋଇଲେ ଯମୁନାନୁ ପାଣି ଆନିକରି ତମେ କୃଷ୍ଣକେ ଗୁଧାଲେ ତମର ହାତେ ଜର ଛାଡ଼ବା ବେଲେ ତମକୁ ଜାନମୁ ଯେ ଆମେ ସତୀ ସ୍ତ୍ରୀ ବୋଇଲେ। ହଏ। ତାପରେ ମୋର ମନ ଟିକେ କୁସଦ ଲାଗଲା। ତମେ ହଁ ବୋଇଲ। ତାପରେ ନିଜେ ମୁଇଁ ଯମୁନାକେ ପାଣି ଆନବାକେ ଗଲି ଗୋ ମା। ହଁ, ହଁ। ଇ ମା, ମୁଁ ନିଜେ ଧରିଣ କଳସ। ମୁଖ ହେଉଥାଏ ହସ ହସ ମୋର ଗେଲା ହସ ହସ। ଯମୁନା କୂଳେ ପ୍ରବେଶ ହେଲି, ଧର୍ମ ସାକ୍ଷୀ ରଖି ମୁଇଁ କୁମ୍ଭକୁ ବୁଡ଼ାଇଲି। ଆଗୋ ନୀର ଧରି ଆସେ ଧୀର ଧୀର। ଗୋଟାଏ କଣାରେ ଝର ଝର ମୋର ଗେଲା ଝର ଝର। ଯମୁନାନୁ ଯେତେବେଲେ ପାଣି ଆନୁଥାଏଁ, ହଁ, ହଁ। 100ଟା କଣା ଥିଲା, କେନ୍ କଣାରେ ବି ପାଣି ନେଇ ଗଲେ। ହଁ, ହଁ। ହେଲେ ରାଧାର ଗୁଟେ କଣାରେ ପାଣି ଥପ୍ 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 ଥିପୁଥିଲା ଗୋ ବାପ। 99ଟା କଣାଥି ତ ପାଣି ନେଇ ଗଲି। ହଁ। ଗୁଟେ କଣାରେ କାଏଁ ଯେ ପାଣି ଗଲା ଜାଣିଛ? ହଁ, ହଁ। ଯେତେବେଲେ ଯମୁନାନୁ ମୁଇଁ ପାଣି ଆନିକରି ଘରକେ ଫେରୁଥାଏଁ, ମାତା ଯଶୋଦା ହଏ ଗୋ। ତାଙ୍କର ବାଛୁରୀକେ ଧରି କରି, ହଁ, ଗୋରସ ଧୁଇବା ଲାଗି ଗୋ ବାବୁ, ସକାଲ ସକାଲ ସେମାନେ ଗୋରସ ଧୁଇ ଯାଉଥାନ୍। ମାତା ଯଶୋଦାକେ ପରିଶାନ କରି ଦଉଥିଲା ସେ ବାଛୁରୀ। ଓହୋ। ମତେ ବଏଲେ, ଏ ରାଧା, ତମେ ଏଇ ବାଛୁରୀକେ ଧରି ଦିଅ ଯେ ମୁଇଁ ଟିକେ ଗୋରସ ଧୁଇସି ବଏଲେ। ହଁ, ମୁଇଁ ମାଠିଆକେ ରଖିଦେଲି ବାହାରେ, ଆର୍ ସେ ବାଛୁରୀକେ ଉଙ୍ଘେଇ କରି ଧରିଛେଁ। ସେ ବାଛୁରୀ ମୋର୍ ଦେହେତି ପରିସ୍ରା କରିଦେଲା। ଯେ ଟିକେ କିଛି କଲଙ୍କ ରହିଯାଇଥିଲା। ସେଥିର୍ଲାଗି ରାଧାର ମାଠିଆରେ ଗୁଟେ କଣାରେ ପାଣି ଗଳୁଥିଲା। ହଁ, ହଁ। ଆଗୋ ନୀର ଆଣି ତତେ ଗୁଧଇଲି, ଜର ଛାଡ଼ି ଗଲା ତୋର ବନମାଳୀ, ମୋର୍ ଗେଲା ବନମାଳୀ। ଅସତୀ ପଣରୁ ମୁଁ ହେଲି ସତୀ, ବୁଝାଇ ଦେଲି ବାପ ଶ୍ରୀପତି, ମୋର୍ ଗେଲା ଶ୍ରୀପତି। କଇଁ ଫୁଲ ଫୁଟି ଦିଶଲା ଲୋ ଗୋ ବାବୁ ମୋର, ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ତେତେଲେ ଚିଟକା ଚିଟକି ଦେମି, ସାମିଲ ଗୁରୁର ଚେଲା ମୁଇଁ। ତେତେଲେ ଚିଟକା ଚିଟକି ଦେମି, ସାମିଲ ଗୁରୁର ଚେଲା ମୁଇଁ। ତାକର ଘର ଭଙ୍ଗା ବାହାଲ ଗୋ ବାବୁ। ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ଦିନେ କୃଷ୍ଣଙ୍କୁ ହେଲାନ ବଜର, ଶ୍ୟାମ ସୁନ୍ଦର, ଶ୍ୟାମ ସୁନ୍ଦର ଗୋ ମୁରଲୀଧର। ଔଷଧି କଲେ ଚାରା ନାଇଁ। ତେଣୁ ମନ ଜର ଅଟେ ହି ଗୋ ପିଲା ଅଟେ ହି। ଯଶୋଦା ବୋଇଲେ ବୈଦ ଆସ, ଜରେ ପଡ଼ିଛି ମୋର ପୀତବାସ। ନନି ଲୋ, ଯେ ଗୁଟେ କୃଷ୍ଣକେ ଜର୍ ଆନଛେ, ହଏ। ଆଉ ଗୁଟେ କୃଷ୍ଣ ବଇଥେଇକରି ଗାଖଲି କିନ୍ଦ୍ରୁଛନ୍। ହଏ ଲୋ। ସେତ୍କି ବେଲକେ ଡାକ୍ତର ଫାକ୍ତର ନାଇଁ ଥେଁ। ହଏ। ସେତ୍କି ବେଲକେ ବୈଦ ମାନେ ଦେଖୁଥିଲେ। ହଏ। ଯେ ଯଶୋଦା ବଏଲେ କିନି, ବୈଦ ବୁଢ଼ାକେ ଡାକଲେ ଟିକେ ବନେ ହେତା, ମୋର୍ ପୁଅକେ ଖା ଦେଖତେ ବଏଲେ। ହଏ ଲୋ। ଆସି ବୈଦ ଦେଖିଲା ନାଡ଼ି, ନାଡ଼ି ଦେଖି ଲେଖି ଦେଲା ଖଡ଼ି। ବଇରେ କୁମର ନବ ଜୀବ, ଉପାୟ କଲେ ଗୋ ରହିବ। ବୈଦ ବୁଢ଼ା ଆସଲା, ନାଡ଼ି ଦେଖଲା। ହଏ। ଲୋ ଯଶୋଦା, ତୋର୍ ପୁଅ ନାଇଁ ବାଞ୍ଚେନ। ତୋର୍ ପୁଅ ନାଇଁ ବାଞ୍ଚେନ ବଲବାର୍ କେ ଯଶୋଦାର ଚେତା ନାଇଁ। ହଁ। ତୋର୍ ପୁଅ ବାଞ୍ଚବାରଟା ବାଞ୍ଚବା ଯେ ଖାଲି ଗୁଟେ ଉପାୟ ଅଛେ ବଏଲେ। ହଏ। ଯେ ଯଶୋଦା ବଏଲେ, କାଏଁ ଉପାୟ ଗୋ ବୈଦ ବୁଢ଼ା ବଏଲେ। 100 କୁମ୍ଭେ କୀଟ ଥିବ, ସେ କୁମ୍ଭରେ ଯେ ନୀର ଆଣିବ, ସେହି ଜଲେ କୃଷ୍ଣ ଗାଧୋଇଲେ, ଜର ଛାଡ଼ିବା ବୈଦ ବୋଇଲେ। ନନି ଲୋ, ହଁ। ବୈଦ ବୁଢ଼ା ଆସଲେ ଆର୍ ନାଡ଼ି ଦେଖଲେ। ହଏ। ଲୋ ଯଶୋଦା, 107ଟା ଥିବା ମଠିଆ ଥି କହ୍ନା, ଯେ ପେନ୍ ଆନିକରି ଗୁଧାବା, ସେ ପେନ୍ ଗାଧଲେ ତ ତୋର୍ ପୁଅର୍ ଜରଟା ଛାଡ଼ବା। ହଏ। ନାହେଲେ ତୋର୍ ପୁଅର୍ ଜର୍ ନାଇଁ ଛାଡ଼େ ବଏଲେ। ମଠିଆ ଥି ଗୁଟେ କହ୍ନା ଥିଲେ ତ ଯମୁନାନୁ ପାଏନ୍ ନାଇଁ ଆସିନ। ମଠିଆ ଥି ଶହ ଶହଟା କହ୍ନା, ମୋର୍ ପୁଅ ଆର୍ କେନ ବାଞ୍ଚବା ବଏଲେ। ଯେ ସତୀଟା ସେ ଆନି ପାରବା, ନାହେଲେ ଅଲଗା ଲୋକ୍ କେହେ ନାଇଁ ଆନି ପାରନ୍ ବଏଲେ। ଯେ ଯଶୋଦା ବଏଲେ କିନି, ଗୋପୁରେ ଯେତେ 16 ଶାସ୍ତ୍ର ଗପିଥିଲେ, କେନ୍ଟା ସତୀଟା ଯେ ମୁଇଁ କାହାକେ ଚିହ୍ନମି ବଏଲେ, ସବକେ ଡାକି ଆନଲେ, ମତେ ଏକଲାକେ ନାଇଁ ଡାକଲେ, ମତେ ଅସତୀଟା ବଏଲେ, ମତେ ଇ କଲଙ୍କିଣୀ ଏ ବଏଲେ, ମତେ ଅସୁନ୍ଦର ଅଛେ ବଏଲେ ଆର୍ ମତେ ନାଇଁ ଡାକଲେ। ଗୋପୁର ସବକେ ଡାକ ଦେଲେ, ମତେ ଏକଲାକେ ନାଇଁ ଡାକି। ଆଗୋ ଗୋପୀଏ ଧଇଲେ ସେ କଳସ, ମୁଖ ହେଉଥାଏ ତାଙ୍କ ହସ ହସ। ଯମୁନାରେ ପରବେଶ ହେଲେ, ଅସତୀ ପଣରୁ ନୀର ନ ଆଣିଲେ। ଯାହା ଥିଲେ ଗୋପୁରେ ସଖୀମାନେ, ସବେ ଧଇଲେ ସେ ମଠିଆକେ, ଗଲେ ପାଏନ୍ ନେଇ ଯମୁନାକେ, କିହେ ନାଇଁ ଆନି ପାରଲେ। କାହାଟା ବୁଡ଼ଲା ସୁରେ ଗଲି ଯାଉଛେ, ତ କାହାଟା ଖଡ଼କେ ଆସିକରି ଗଲି ଯାଉଛେ, ତ କାହାଟା ଅଧା ବାଟେ ଗଲି ଯାଉଛେ। କିହେ ଯେତେବେଲକେ ନାଇଁ ଆନଲେ, ସବ୍ ପଲେଇ ଆସଲେ। ମତେ ବଏଲେ ଯଶୋଦା ମାତା, ଯ ରେ, ସେ ରାଧାକେ ଲେ ଡାକି ଆନବ। ସେ ତାର୍ ଭାଇ ପେନ୍ ଆସଲେ ମୋର୍ ପୁଅ ବାଞ୍ଚବା ବଏଲେ। ସେନୁ ମତେ ଡାକ ଦେଲେ ଗୋ, ନାଇଁ ଆସିଥିତି। ମତେ ଅସତୀଟା ଯେନ୍ ବୋଲିଥିଲେ, ମୁଇଁ ସତୀ କି ଅସତୀ ଯେ ଖାଲି ଲୋକକୁ ଦେଖାବାର୍ ଲାଗି ଆସଲି, ନାହେଲେ ନାଇଁ ଆସିଥିତି। ଆଗୋ ମୁଁ ଧଇଲି କାଖେ ସେ କଳସ, ମୁଖ ହେଉଥାଏ ମୋର ହସ। ହସ ହସ। ଯମୁନାରେ ପରବେଶ ହେଲି, ଧର୍ମ ସାକ୍ଷୀ ଦେଇ ତୁମେ ନୀର ମୁଁ ବୁଡ଼ାଇଲି। ନୀର ବହି ଆସେ ଧୀର ଧୀର ଗୋ ମାମୁଁ, ଧୀର ଧୀର। ଏକ ରନ୍ଧେ ଝରେ ମା ଝର ଝର। ହେତେଟା କଣାଥି ନାଇଁ ଗଲା, ହେ ଗୁଟେ କଣାଥି କାଁ ହେଲେ ଗଲା? ମା, ହେ ଗୁଟେ କଣାଥି କାଁ ହେଲା ଯେ ଗଲା ଜାନିଛ? କାଁ ହେଲେ ଗଲା? ଆମର୍ ଘରେ ଗାଏ ପଟେ ଥିଲା। ହଁ। ସେ ଗାଏର୍ ବାଛୁରୀଟେ ଥିଲା। ସକାଲୁ ଢିଲି ଦେଲେ ଦାମୁର୍ ଛୁଆମାନେ କେନ୍ତା ନର୍ଦି ନର୍ଦି କରି ପଲେଇ ଆଏସନ୍। ହଁ। ସେ ଦାମୁର୍ ଛୁଆ ହେନ୍ତା ତାର୍ ମାର୍ ପଛେ ପଛେ ନର୍ଦି ନର୍ଦି ପଲେଇ ଗଲା। ଯେ ମୋର୍ ମା ବଏଲେ କିନି, ଯା ରେ ନନୀ, ହେ ଦାମୁର୍ ଛୁଆକେ ଘଡ଼ି କରି ଆନି ପକାବୁ ବଏଲେ। ଯେ ଦେଖଲି ଗୋ ଘଡ଼ି ଘୁଡ଼ା ନେଇ ଆଏଲା। ଯେ ମା, ମୁଇଁ ଛୋଟ୍ ବେଲେ ଟିକେ ମହାନ୍ ଅଗଲା ଥିଲି। ଯେ ଏନ୍ତା ଧଏଲି ଆର୍ ପାଇକଲି ଆର୍ ଆନଲି। ଯେ ମୋର୍ ଦିହେଁ ଟିକେ ପରିସ୍ରା କରିଦେଲା। ବୋଲେ ମୁତି ଦେଲା। ଆଗୋ ସେ ପରିସ୍ରା ମୋ ଭବେ ପଡ଼ିଲା। ତେଣୁ କଲଙ୍କ ଗୋ ରହିଥିଲା। ସେ ପରିସ୍ରା ମୋ ଭବେ ପଡ଼ିଲା। କିଛି ହିଁ କଲଙ୍କ ରହିଥିଲା। ଅସତୀ ନୁହେଁ, ମୁଇଁ ଅଟେ ସତୀ। ବୁଝାଇ କହିଲି ଗୋ ତୋ ଭାରତୀ। ଦେଖ ଦ୍ରୌପଦୀର ପାଞ୍ଚ ପତି। ଅସତୀ ନୁହେଁ, ସେ ଅଟେ ସତୀ। ଯାହାର ବିଧବା ଯୋଗ ନାହିଁ, ଅସତୀ ନୁହେଁ, ସେ ସତୀ ଅଟଇ। ଶମ୍ଭୁ ମଙ୍ଗଳାକୁ କରି ଧ୍ୟାନ, ଗୀତେ କହଇ ପ୍ରଫୁଲ୍ଲହୀନ।